ଏଇଟା ଆମେ ରାତିରେ ଘରେ ପହଞ୍ଚିକରି ନେଇଗା ଶୋଇଥିଲୁ। ତାପରେ ଏଇଟା ମା ଫୋନ୍ କରିଥିଲା କି ପିଆଜ ମାନେ ସବୁ ଗାଈ ମାଡ଼ି ଦେଇଥିଲା, ତ ପିଆଜ ମାନେ କେତେଟା କଣା କଣା ହେଇଯାଇଥିଲା। ତ ମା ମୋତେ ୱାର୍ଣ୍ଣିଂ ଦେଇଥିଲା କି ତୁ ଉଠୁ ଉଠୁ ସବୁ ପିଆଜ ଘିଚିବୁ ବୋଲିକିରି କହିଥିଲା। ତ ଏଇଟା ମୁଇଁ ଆଉ ମୋର ଭାଇ ଗୋଟେ କିରି ଏଇଟା ଘିଚୁଛୁ। ଗୋଟେ ଗୋଟେ କାମ କିଛି ହେଲେ ହଉଛି, ନହେଲେ ପଟ ପଟ ସବୁ ଛିଡ଼ି ଯାଉଛି। ଖୋଳି ଦେଲେ ଖୋଳି ହଉଛି ଯେ ଘିଚି ନେଇ ହବା। ଆଉ କବିତା ସାଡ଼େ ସେଟା ରାନ୍ଧୁଛି, ଆଉ ଏଇଟା ମୁଇଁ ମୋର କାମ କରୁଛି। ସ୍ନେହା ଆସିକି ଟିକେ ନ ସେ କର୍ମି ବୋଲୁଥିଲା, ତାପରେ ଦେଖିଲା ଦୁଇ ଚାରିଟା ଛିଡ଼ି ଯାଉଛି, ତ ସେ ଫେର ପଳେଇମି ବୋଲୁଥିଲା, ଫେର ଆଉଥରେ ଆଇଛି। ଆଉ ବାବୁ ଶୋଇଛେ, ଆଉ ଏଇଟା ମା ଏଇଟା ଆଣବ ସେଟା ଆଣବ ମୋ ଲାଗି ବୋଲିକିରି କହୁଥିଲା। ବାପାର ଲାଗି ଡ୍ରେସ୍ କେତେଟା ଶାଢ଼ୀ କେତେଟା ଏନ୍ତା କାଁ କାଁ ବୋଲି କହୁଥିଲା, ନେଇକିରି ଆଇବୁ ମନେ କରିକିରି ବୋଲିକିରି। ତ ସେ ଯେଉଁ ଗଲା ନେଇକି ଯେଦିନ ଯାଇଥିଲା ସେଦିନ ଗୋଟେ ଶାଢ଼ୀ ପିନ୍ଧିକିରି ଯାଇଥିଲା କି ବାପାକେ ନେଇକିରି ପଳେଇ ଆସ୍ମି ବୋଲିକିରି। ଡାଇଗ୍ନୋସିସ୍ ସରିଲା ପରେ ନେଇକିରି ମୋର ବାପା ଅଚାନକ ସିରିୟସ୍ ହେଇଗଲେ, ତ ମେଡ଼ିକାଲରେ ରହିବା ଲାଗି ପଡ଼ିଲା। ତ ସେଟା ଫୋନ୍ କରିକିରି ମା କହୁଥିଲା କାଣା କାଣା ଆଣବୁ କାଣା କାଣା ନାଇଁ ମନେ ପକାଏବେ ନୁନେ ଗାଡ଼ିରେ ଭରତେ ଏନ୍ତା ଏନ୍ତା ବୋଲୁଥିଲା। କାମ ଚାଲିଥିଲା ଦୁଃଖ ସୁଖ। ତ ଏଇନ ପିଆଜ ମାନେ ନା ବହୁତ ବଡ଼ ବଡ଼ ହେଇଛି, ଲେକିନ୍ ସବୁ କାଲି ଗାଈ ଖାଇଦେଲା ଯେ ମା କେତେଟେ କାନ୍ଦୁଥିଲା। ଗାଈ ପୁରା ପିଆଜ ମାନେ ଆଉ ଗାଈ ଖାଉଛି କା, ଯେନ୍ତା ଘାସ ମାନେ ଘିଚି ଦଉଛି। ଆମର ପିଆଜ ପତ୍ର ମାନେ ଯେତେବେଳେ ଗାଈ ଖାଉଛି ସେଦିନ ସେଇ ଜାଗାରେ ଯାଇକିରି ପିଆଜ ମାନେ ଟେକି ଟେକି ହେଇକିରି ଅଛେ କିନି ପୁରା ମାଟି ଉପରେ। ତ ସେ ଗାଈ ମାନେ ମାଡ଼ି ଦେଲା ପରେ ନେଇକା ପିଆଜ ମାନେ କୁହି ଯିବା, ତ ହେତିର୍ ଲାଗି ବୋଲିକିରି ମୋର ମା କାନ୍ଦୁଥିଲା କି ଏତେ କଷ୍ଟରେ କରିଛେ ଆରୁ ଏଇଟା ସବୁ ବରବାଦ ହେଇଯିବା ବୋଲିକିରି ନେଇକା କାନ୍ଦୁଥିଲା। ତାଙ୍କରି କିଏ ଭିଡ଼ିଓ କଲ୍ରେ ଦେଖେଇ ଦେଇଥିଲା ଘରକେ ଆସିଥିଲା ଆମର ଯେ ତମର ବାଡ଼ି ଏନ୍ତା ହେଇଛି ବୋଲିକିରି ଭିଡ଼ିଓ କଲ୍ରେ ଦେଖେଇଦେଲା, ତାପରେ କାନ୍ଦି ଆରୁ ନନ୍ଦ ଦିଅର ମାନେ ଅଛନ୍ତି ଯେ ଦେବାର ନାଇଁ ଆମକୁ ଖାଇବା ବୋଲି ମୋର ମା ନାଇଁ ନା ବୋଲି ସବୁ ଛିଡ଼ି ଯାଉଛି ବେ। ଏ କବୁତର ଏ ନିଆଁରେ ଭାତ ଟିକେ ବନଉ, ଏସବୁ ମୁଁ ସବ କ ଲାଗି କି ଖାଲି ଟିକେ କେତେ କରିବି। ହଁ ଏଇଟା କଥା ଏଇଟା ସବୁ ଯାତ୍ରା ସରିଲେ ଇଆଡ଼େ ଦେଖୁଛୁ ଅର୍ଡର ଦେଇ ଦଉଛି ଯମୁନା ଏଇଟା କରୁଛି ନାଇଁ ହେଲେ ଫେର ମାରିଦେଲା ସେ ଜାମ ନା ଆମକୁ ବୁଝିଲି। ଏ ଦେଖନ୍ତୁ ଯେନ୍ତା ଉଚିରି ଉଚିରି ଦଉଛି ମୁଁ ହେଲେ କେନେ ଉଠିଛି ଯେ ମୋରଟା ବି ନ ହେଇଛି ଯେ ମୁଁ ଦେଖିଲି ମନେ ଏ କବିତା ମୋର ବି ନିଦ ନାଇଁ ଭାବୁଥିଲା ଜାଣିଛୁ କି ନାଇଁ ଭାବିଲି ଦେଖିଲି ଯେ ଟିକେ ଟିକେ ତୋର ପାଇଲ ଝୁମ ଝୁମ ଶୁଭିଲା ଟିକେ ଯୋଉ ଆଉ ଉଠିଲା ନା ତାହେଲେ ଫୁଟି ହୋଇଲି ଏଥର। ତାପରେ ଧୀରେ ଧୀରେ କି ଉଠିଲି ଦେଖିଲି ଯେ ଏଠୁ ଟିକେ ଟିକେ ଖରା କାଟୁଛି ସେଠୁ ଦେଖିଲି ମୋବାଇଲ ଯେ 7:32 ହେଇଛି। ଏ ବୁଆ ସାଙ୍ଗେ ସାଙ୍ଗେ ମାର କଥା ମନେ ପଡ଼ିଲା ବେ ଆଗ ଏ ବୁଆ ଏଇଟା ତ ଘିଚିବାରେ କହିଥିଲା ନା ଆମର ଜୀବନଟା ଖାଇଦେବା ସେ ଜମୁ ନା ବୋଲି ଉଠି ଉଠୁ ସେ ପିଲା ଫେଣିଆ ତିନିଟା କିରାମିରା କରି ମୋର କେ ଆଡ଼ୁ ଆଇଛନ୍ ଯେ ଆଉ ଶେଷରେ ଏବେ ଯାଉଛନ୍ତି ଯାଉଛନ୍ତି କେତେ ରଙ୍ଗ ଦେଖେ ଦେଖି ଯାଉଛନ୍ତି ମୁଁ ଯେଉଁ ଗଲେ ମୁଁ ସେ କିଏ ଡ୍ରେସ୍ କେବେ କେନାଡ଼ା ଯାଉଛି
ସେ ଗୋଟେ ଡ୍ରେସଟା 4 ଦିନ ସେ ଡ୍ୟୁଟି କର ସେଟା ମାନେ ସେ ଯାଉଛନ୍ ବୁଝିଲୁ ସେ ପେଣ୍ଠି କାହିଁ ଗଲାବୁ ଏଇଟା ହେଲା ଆମର ଘର ଆଇଲେ ଚାଷ କାମ କରବାର ଡ୍ୟୁଟି ମୋର ମାଇ ଡ୍ୟୁଟି ଆମକୁ ଲଗେଇ ଦେଲା ନା କଣ କାଣ ହେଲା ଏବୁ ଦିନ ବେଳେ କୁଡ଼ିଆ ରାତି 10 ବଜେ ପହଞ୍ଚିକି ସକାଳ ପହିଲା ବେଳେ କାମ କର ए कविता काम है मैं जानचु कि नहीं हे उली मैंने घी जा सब धरिकी पड़ा जा बोले से तार लुभ मुई नेले नहीं ना बुझलु लेकिन गाई खाई तार लुभ कोई ना कोई घी जा धरिकी पड़ा बोलवा लोकटा एड कवितार जीवन ने रहले तो नहीं वो से मटन छाड़े हो जी प्याज नहीं छाड़ी बस फिर देले तो मी ने भी सेटा फिर मां के न्यूज देबार अछि तो होले होले भी घिची दूजे के तरह इधर पोखार संगे भोल लगे ना जबे नुआ प्याज ही तो बा चिकन दिवे उसको होटल दिवे बा तो जीवो आ जीरा पे तो हैं काम भी जा कैसा भी जा इधर हमने साइले भात तो माफी चाहिए भात तो नहीं रहने तो पड़ोस को लूँगा माच बड़ आ कितने टाइम हो गया कैसे ना है यार ये 30 गाड़ी के लोग हां अब वो कौन सा करा कर दी प्यासा कर बुगा पर घने खा ली डल भी ना खा लो की खा ले खा ले बस टमाटर टमाटर भी ना बैगन ठीक है टमाटर ठीक है बैगन बैगन तो बन ले गरीब लोक बोलिए दिन बेला आलु रात भाजी देलु मटन भात के दबार कथा मोर माँ ना बोली गुलगुला दौ हाय फ्रेंड गुड मॉर्निंग नमस्कार मैं पिंकी पिंकी ओल्ड ब्लॉग के स्वागत करुँ आज मोर ब्लॉग रे कविता आज ताला पकोजी घर काले आम चूरे नमु बोलिकी तो फ्रेंड आम ये जाऊँगा हॉस्पिटल माँ बापा के देखी रंधा बड़ा आज सब कराला कविता रंधा सब ताला तोली पक गाड़ी गुड़ा पिंटू सब गुड़ा घर तो पिंटू पूरा फिटिंग अच्छे नहीं पूरा गेटअप का 2300 टाइम सार्ट पिंधि से आज पूरा कड़ाकड़ी दिशुच तो जाओ जो हमें बेटा ग्रीन पार्टी मोर माँ केते खुश हो जी राती सारा काली कांदी जी बापा भी कांदी जन काली तो एबेगा जाओ जो हमें बाहरी गिरी तो हम संगे जुड़ी रहबे हॉस्पिटल जाऊ जो बापा के देखी काली डिस्चार्ज जते मोर माँ जाकर गोड़ हाथ धोला भी डॉक्टर नहीं देले आज जाऊ जो और हला गा ओलगा बैग ने नगाऊ तो ओलगा भेंटी बुंडा गुड़ा थिला दे एडी गुड़ा गुड़ा भेंट इडे एडी धरतु बेले सबु ए भेंडी रे धरवार दरकार नै एडा धरतु बेले हला जन तोले अछि तो जंदा हो जे छुआडा आज ही हो जंदा कोन जे उठि पेटा सेटा धरु जे कोलाडा हे नै धरि के नाट करू तू भी कोनडा नै से फेर भर दे सबु नै होगा होल्ड करि नै होगा होल्ड कर दे नै हम अब गाड़ी रे तो धर्म है ना धर्म करना ले
चलो स्नेहा रे बाहलू आबे आबे काहे बाहलो गाड़ी आन मोर बापा मां के देखी हॉस्पिटल जाती आगे बस बुजा से पीले अडुक फोन हेलो हवा तीन जा बसी काहे जे जाऊ नै जे सही जा मोसे कोने ने बसे कोने बसवा लागि ते हम घर मार लागबे बस लेबी हे बाबू के पर छोड़ दे जो कविता संगे अटके जो नास्ता करमु बोलिकी इे गोटे नदी अच्छी मस्त अच्छी इन रहा आम गाड़ी इन अटकी जो एटा नास्ता करमु इन ताठी गाड़ी से भाई। अड़ी 10 टा निजे पैसा कह।